ଏଟା ତ ସବସେ ବେଷ୍ଟ ଦିଶୁଛେ ରାମା ଗ୍ରୀନ କଲର ଆଜି। ରାମା ଗ୍ରୀନ କଲର, ଏଟା ହାଇଲାଇଟେଡ କଲର ପୁରା। ପୁରା ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ତାର ଏଟା ଆଁଚଲ, ଏଇଟା ବଡି ଦେଖୁନ୍। 7000 ଟଙ୍କା ଶାଢ଼ୀ ପାଇ ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। କେତେ ଟଙ୍କା ଆସବା ଏଟା? 2800 ଖାଲି ମାତ୍ର। ମାତ୍ର 2800। ଖାଲି 2800 ଟଙ୍କା ଦେଖୁନ୍। କ୍ୱାଲିଟି କେନ୍ତା ଦିଶୁଛେ। 2800 ଟଙ୍କା, ଯାହା ପସନ୍ଦ। ଏଟା ପହଲା ପିସ୍ ହେଇଛେ, ଆରେ ପାଲି ଫେର୍ ଦୁଇ ତିନ୍ ପିସ୍, ଚାର୍ ପିସ୍ ସିଓର ଆସବା। ସିଓର ଆସବା, ଦେଖୁନ୍। ପହଲା ପିସ୍ ଏଟା ହେଇଛେ। ଯାର ତାର ମାନେ ପହଲା କଲ୍ ଆସବା, ତାର ଏଟା। ଏଟା ଯାର କଲ୍ ପହଲା ଆସବା, ତାର। ତାର, ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍, 2700। ସବୁ 2700 ରେଞ୍ଜ। ଏ ଦେଖୁନ୍, 2700। ଏ ଦେଖୁନ୍, 2700। ପୁରା ଥୋକ ବାଟେ ଅଛେ, ଦେଖୁନ୍। ଏ ଦେଖୁନ୍, 2700। ଏ ଦେଖୁନ୍। ଜବରଦସ୍ତ ଅଛେ, ଦେଖୁନ୍। ପୁରା ଥାକ ବାଟେ ଅଛେ। 2700 ଲେଖା ଦେଖୁନ୍, ପାଖକୁ 2300 ଟଙ୍କା। ଗର୍ଜିୟସ୍ କଲେକ୍ସନ ଦେଖୁନ୍, ମାତ୍ର 2300 ଟଙ୍କା। ଯାହାକେ କଲେକ୍ସନ ପସନ୍ଦ ଅଛି, ସ୍କ୍ରିନଶଟ ଅଛେ, ବହୁତଟେ ଅଛେ, 2300 ର ମାଲ ବହୁତଟେ ଅଛେ। ଏନ୍ତା ଏନ୍ତା ବହୁତଟେ ଅଛେ। ବହୁତଟେ ଅଛେ। ସବକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନଙ୍କର ଫେଭରେଟ ଜାଗା ଯେନ୍ଟା କି ହେଲା ଗୁଲଶନ ମେହେର ଦାଦା ଘରକେ ଆଜିକା ପହଞ୍ଚିଗଲିନ। ନୂଆଖାଇର ଖାସ୍ ଖାସ୍ କଲେକ୍ସନ ଦେଖାବାର୍ ଲାଗି ଆପଣମାନେ ବହୁତ ପସନ୍ଦ କରସନ୍। ଆଉ ଗଲା ହପ୍ତାର ଭିଡିଓ ବି ଦେଖେଇଥିଲେ ଆପଣମାନେ, ହ୍ୟୁଜ୍ ରେସ୍ପନ୍ସ ଆସିଥିଲା ସେଟା, 2.5 ଲାଖରୁ 3 ଲାଖ ଲୋକ ସେଟା ଦେଖି ବି ସାରିଲେନ ଇହାଦେ ତକ୍ ବି। ଆଉ ଆଜିର ଭିଡିଓ ବି ଏନ୍ତା ଆପଣମାନେ ବି ରେକର୍ଡ ଭାଙ୍ଗିଦେବେ ସେଟା ମାନେ ସେନ୍ତା ବୋଲି ଆମେ ଆଶା କରିକି ଭିଡିଓ ବନଉଛୁ। ତ ଚାଲୁନ୍, କେନ୍ତା କେନ୍ତା ଶାଢ଼ୀ ଆସି, କାଣା ଆସି ନୂଆଖାଇ ସ୍ପେଶାଲ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ କଲେକ୍ସନ ଦେଖବାରେ ପାଇବେ ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ। ତ ଚାଲୁନ୍, ଭିଡିଓକେ ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା ଗୁଲଶନ ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ ନୂଆଖାଇ ସ୍ପେଶାଲ। କଲେକ୍ସନ ଟିକେ ଦେଖୁନ୍, କେତେ ସାରା ଲଗାଲିନ ଏଟା ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ। ଇଆଡ଼େ ବି ଦେଖୁନ୍, ଏ କମ୍ ଦାମିଆ ଶାଢ଼ୀ ଏଟା ଦେଖୁନ୍, ଥାନ ମାନେ ଅଛେ ସବୁ ପ୍ରକାରର ଦେଖୁନ୍। ଏଟା 3000, 3500, 4000 ଭିତରେ ଇଆଡ଼େ ଦେଖୁନ୍ କେତେ ସାରା ଷ୍ଟକ୍ ଅଛେ, ଡବଲ ବର୍ଡର, ଟ୍ରିପଲ ବର୍ଡର ବି ଅଛେ। ଇଆଡ଼େ ବି ଦେଖୁନ୍, ଇଆଡ଼େ ବି ଦେଖୁନ୍, ପୁରା ଶାଢ଼ୀର ଗୁଟେ ଗୁଟେ ପାହାଡ଼ ହେବା ଏଡ଼କେ ଦେଖୁନ୍ କେତେ ସାରା ଷ୍ଟକ୍ ଅଛେ। ଆର୍ ଇହାନି ଖାଲି ଇ ସବୁ ଶାଢ଼ୀ ଦେଖମା, ହେତ୍କି ଷ୍ଟକ୍ ଖାଲି ବାହାର କରିକିନା ଯେନ୍ ଭିଡିଓ ବନା ହଉଛେ। ଏଟା ଦେଖୁନ୍ ପାଟର ଷ୍ଟକ୍ ଅଛେ, ଏଟା ଦୁଇଟା ଭିଡିଓ ବନବା। ଆଉ ଆଜିକା ତ ଦେଖମା କଟନ ଶାଢ଼ୀ, ଆଉ ଆସନ୍ତା କାଲି ଦେଖିପାରବେ ପାଟର ଏକ୍ସକ୍ଲୁସିଭ କଲେକ୍ସନ ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ। ତ ଯାଉ କେନ୍ତାଟା ଅଛେ କାଣା ଅଛେ ଦାଦାନୁ ଡାଇରେକ୍ଟ ପ୍ରପର ଆଡ୍ରେସ ପଚରାମା। ତ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ଆଉ ଇହାନି ଯେନ୍ ଆଗକେ ଦେଖମା ଏ ଶାଢ଼ୀ ମାନେ, ଆଜିକା କେନ୍ କେନ୍ ଭେରାଇଟି ଦେଖମା ଦାଦା? ଆଜିକା ତ ନୂଆଖାଇ ଲାଗି ସବୁ ନୂଆ ନୂଆ ଭେରାଇଟି ମାନେ ଆଇଛେ। ଯେନ୍ଟା ଦେଖଲେ ଚମକି ପଡ଼ବେ। ହଁ, ଯେନ୍ଟା ଦେଖଲେ ପୁରା ଚମକି ପଡ଼ବେ, ପୁରା ନୂଆ ନୂଆ ଭେରାଇଟି ଯେନ୍ଟା ହେନ୍ତାଟା ଆଇଛେ ପୁରା। ହଁ, ଦେଖି ନାଥିବେ ଏନ୍ତା ଭେରାଇଟି ମାନେ ଆଇଛେ। ଆଉ ଆଜି ଆମେ ଛୋଟ ଶାଢ଼ୀ ନୁ ନେଇ କରି ବଡ଼ ଶାଢ଼ୀ ଯାକ ଦେଖାମା। ହଁ। ଆଉ କେତେ ଶାଢ଼ୀ ଆମେ ରଖିକରି କାଲିକା ଆମେ ପାଟରେ ଦେଖାମା। ଯେହେତୁ ଲମ୍ବା ହେଇଯାଉଛେ। ହଁ, ଯେହେତୁ ଲମ୍ବା ହେଇଯାଉଛେ, ଆମ ପାଟରେ ଆମେ କାଲିକା ଦେଖାମା। ଦେଖାମା। ଆଉ ଏଇଟା ତ ଶୁନଲେ, ଆଉ ଯେନ୍ ଘରକେ ଅର୍ଡର କରବାର ପ୍ରୋସେସ, ହଁ, ଯେନ୍ ଅର୍ଡର କରବାର ପ୍ରୋସେସଟା ବି ବତାମି। ଯେନ୍ ମାନେ ଘରକେ ବି ଆସୁଛନ୍, ଆମର ରେମଣ୍ଡାକେ ଆସିକରି ଯେନ୍ କୌଣସି ଜାଗାରେ ବି ମାନେ ଆସବେ ଆଉ ଫୋନ କରବେ ନା, ଆମେ ରେମଣ୍ଡା ଗାଁ ଆସଲୁନ, ପହଞ୍ଚଲୁନ, ଆପଣ ନାଇଁ ଆସୁନ୍ କହିଲେ ଆମେ ଆପଣଙ୍କୁ ଯାଇକରି ପୁରା ଯେନ୍ ଜାଗାରେ ଥିବେ ସେ ଜାଗାକେ ଆମେ ଯାଇକରି ରିସିଭ କରି କରି ଆନମୁ। ଆନିକରି ଘରୁ ସବୁ ଶାଢ଼ୀ ମାନେ ଦେଖେଇ ଆଉ ବାଟେ ଆସିକରି କାହାକେ ନା ପଚରାବେ ଭିଲ୍, ତାକର ଘର କେନ୍ଟା କି ଆଉ କାହାର ଘର କେନ୍ଟା ବୋଲି ନା ପଚରାବେ ବାଟେ। କେଁ ବେଲେ ହ୍ୟୁଜ୍ ପରାଡେ ଅଛେ, ସବ୍ ନିଜର ଘରେ ସବ୍ ଡାକି ହଁ, ସବ୍ ମାନେ ଡାକି କରି ନେଇ ଯାଉଛନ୍ ଭିଲ୍। ହେନ୍ତା ଦଲାଲି ଭିଲ୍ ଲଗେଇ ଦଉଛନ୍। ଓହୋ, ହେନ୍ତା ବି ହଉଛେ କେ? ଏନ୍ତା ଭିଲ୍ ହଉଛେ। ତ ସେଥିଲାଗି ବୋଲି କହୁଛେ, ଆଜ୍ ଗୁଲଶନ ଦାଦା କହୁଛନ୍ ଯେ ନମ୍ବର ଦିଆହେଇଛେ, ସେନିକେ କଲ୍ କରିକି ଆସବେ କି ନାହେଲେ ଆଲା ବାଟେ ଜଣେଇ ଦେବେ କି ଆମେ ଆଉଛୁ ବୋଲି, ଦାଦା ଆପଣଙ୍କୁ ପୁରା ରିସିଭ କରିନେବେ। ଏଇଟା ତ ଯେନ୍ ମାନେ ଘରକେ ଭିଜିଟ କରବାର ଲାଗି କହିଲେ, ଯେନ୍ ଅନଲାଇନ ମଗାବା ପ୍ରୋସେସ? ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସେଟା ଭିଡିଓ ଦେଖିବେ। ହଁ। ଆଉ ସାଉଣ୍ଡ ଦେଇକରି ଶୁନବେ। ହଁ। କେନ୍ଥିର୍ ଲାଗି କହିଲେ ଆମର ଭୁଲ ଚୁକ୍ ଗୁଟେ ଅଧେ ବେଲ୍ ବାଇ ଚାନ୍ସ ହେଇଯାଏସି। ଆଗ ପଛ ହେଇଯାଏସି। ହଁ, ଆଗ ପଛ ହେଇଯାଏସି। ସେ ଯେନ୍ ଶାଢ଼ୀ ପସନ୍ଦ କରବେ, ପହଲା ସ୍କ୍ରିନଶଟ କରବେ, ଯେନ୍ ନମ୍ବର ଦିଆଯାଇଥିବା, ହେ ନମ୍ବରରେ ପଠେଇବେ। ହେ ନମ୍ବରରେ ପଠେଇଦେବେ, ହ୍ୱାଟ୍ସଆପ୍ ନମ୍ବରରେ। ହେ ନମ୍ବରଟା WhatsApp number, phone pay, Google pay, ସବୁ ସେ ନମ୍ବରରେ। ହଁ, ତ ଯାଉ ଷ୍ଟାର୍ଟ କର୍ମା। ପହଲା କେନ୍ଟା ଦେଖମା? ପହଲା ଆମେ ସାନଟା ଦେଖମା। ସାନଟା? ସାନଟା ଦେଖମା। ସାନ ଆରମ୍ଭ କର୍ମା, ଦେଖ, ନୂଆଖାଇ। ପହଲା ଆମେ ସାନଟା ଦେଖମା। 2300ରୁ ଆଜି ଦେଖମା। 2300ରୁ ଆଜି ଗୁଲଶନ। 2300ରୁ ହିଁ ଦେଖମା। ତାଙ୍କର ଷ୍ଟାଇଲ ବି ଟିକେ ଚେଞ୍ଜ କରିଛେ ନା, ଉଠିକରି ବାହାରିଲେନ ତାଙ୍କର ସିଂହାସନ ନୁ। କାଁ କର୍ମା, ଶାଢ଼ୀ ତ ସବୁ ଇଆଡ଼େ ସିଆଡ଼େ ପଡ଼ିଛେ। ହଁ। ଏ ଦେଖୁନ୍। 2300 ଟଙ୍କା ଏଟା? 2300 ଟଙ୍କା। ହାଫ ହାଫ ରେ ଦେଖୁନ୍। ହାଫ ହାଫ ରେ 2300 ଟଙ୍କା ଖାଲି ମାତ୍ର। ଏ ନୂଆଖାଇ ସ୍ପେଶାଲ। ନୂଆଖାଇ ସ୍ପେଶାଲ। ଏ ଦେଖୁନ୍, ଏଟା ଗୋଟେ ଦେଖୁନ୍, ନୂଆ କଲର ଗୋଟେ, 2300 ଟଙ୍କା। ଜବରଦସ୍ତ ଅଛେ ଦେଖୁନ୍ ଏଟା। ଏ ଦେଖୁନ୍, 2300। 2300। ଏଟା ଦେଖୁନ୍, ଗୋଟେ ତାର ମାନେ ପାନ ପତର ଡିଜାଇନଟେ ଅଛେ, ଏଟା ବି 2300 ଟଙ୍କା ଦେଖୁନ୍ ଗୋଟେ ଧଡ଼ିରେ। ତାରପରେ ପରେ ଦେଖମା, ଏଟା ଦେଖୁଛେଁ, ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ। 2300। 2300 ଟଙ୍କା। ଗର୍ଜିୟସ୍ କଲେକ୍ସନ ଦେଖୁନ୍, ମାତ୍ର 2300 ଟଙ୍କା। ଯାହାକେ ଏଇ କଲେକ୍ସନ ପସନ୍ଦ ଅଛି, ସ୍କ୍ରିନଶଟ କରୁନ୍। ବହୁତଟେ ଅଛେ, 2300ର ମାଲ ବହୁତଟେ ଅଛେ। ଏନ୍ତାର ତାର ବହୁତଟେ ଅଛେ। ବହୁତଟେ ଅଛେ। ତାପରେ ଏ ଦେଖୁନ୍ ଗୁଟେ। ଧଡ଼ି ବାଲା। ଧଡ଼ି ବାଲା। ଏଟା କେତେ ଆସବା? 2300। 2300 ଟଙ୍କା ଧଡ଼ି ବାଲା। 2300 ଖାଲି। ଦେଖୁନ୍, ଗର୍ଜିୟସ୍। ଏ ଦେଖୁନ୍, 2500। କଲର ଦେଖୁନ୍, 2500 ଟଙ୍କା, ଗର୍ଜିୟସ୍ ଅଛେ ଏଟା ବି। ଏ ଦେଖୁନ୍। ଏଟା ତ ସବସେ ବେଷ୍ଟ ଲାଗୁଛେ। ଦେଖୁନ୍, ଗୁଟେ ଷ୍ଟାର ଷ୍ଟାର ଟାଇପର ଅଛେ, ଆର ହାଫ ହାଫ ରେ 2500 ଟଙ୍କା। 2500 ଖାଲି, ଏ ଦେଖୁନ୍। 2500। ଟେରାକୋଟା ଡିଜାଇନ ଅଛେ, ଦେଖୁନ୍। 2500, ହାତୀ ବାଲା ଅଛେ, ଦେଖୁନ୍। ହାତୀ ବାଲା ଫେର୍ ଦେଖୁନ୍, 2500 ଟଙ୍କାରେ। ବହୁତ ମାଲ ବହୁତ ଅଛେ, ଖାଲି ଦେଖେଇ ପାରବାର କଥା। ନୂଆଖାଇ ସ୍ପେଶାଲ ଆପଣ ମାନେ ଏଟା ଏ ଦେଖୁନ୍, 2600 ଲେଖା। 2600 ଲେଖା, ଦେଖୁନ୍ ଏଟା। ଏ ଦେଖୁନ୍, 2600 ଲେଖା। ପୁରା ଥାକ୍ ବାଟେ କେଁ? ଥାକ୍ ବାଟେ, ଏଇ ସବୁ ମିଲବା ଦେଖୁନ୍। ଏ ଆଉ ଗୁଟେ କଲର। ଏ ଦେଖୁନ୍, ଏ ଦେଖୁନ୍। ଏ 2600 ଲେଖା। 2600 ଲେଖା, ଏ ଦେଖୁନ୍। ଏ ଦେଖୁନ୍। ଏଟା 2300 ର ମାଲ ହେ। 2300 ମାଲ ଏଟା ଦେଖୁନ୍। ଦେଖୁନ୍। ଏ ଦେ ଦେଖୁନ୍, 2600। ପୁରା କେତେ ନେବେ? ଏ ଦେଖୁନ୍, 2600। ଜଣେ କେ ନେ ବେଲେ ତ ବୁଝି ନା ପାରେ 2600 ଅଛି ଇଏ। ଏ ଦେ 2600। ଦେଖୁନ୍, କେତେ ନେବେ? 2600 ର। 2600 ଲେଖା। ଏ ଦେଖୁନ୍, 2600। ଯେନ୍ଟା ନେବେ ଦେଖୁନ୍। ଯେନ୍ଟା ନେବେ 2600 ଦେଖୁନ୍। 2600 ଲେଖା। ସ୍କ୍ରିନଶଟ ମାରିକି ଟିକ୍ ମାରିକି ପଠାବେ, କାଁ କରି ବେଲେ? ସ୍କ୍ରିନଶଟ ମାରି କରି ପଠାବେ, ଆମେ ଏନ୍ତା ଦେଖାବାର ମାନେ ହଉଛେ କେତେ ଫାଡ଼ି କରି ଆମେ ଦେଖାମୁ। ଭିଡିଓଟା ଲମ୍ବା ହେଇଯାଉଛେ। ଭିଡିଓଟା ଲମ୍ବା ହେଇଯାଉଛେ ବୋଲି। ନୂଆଖାଇ ସ୍ପେଶାଲ ଜହ କଲେକ୍ସନ ଦେଖି ପାରବେ, ସେଥିର୍ ବ୍ୟବସ୍ଥା କରିଛନ୍ ଗୁଲଶନ ଦାଦା। ଆର ଯଦି ଘରକେ ଆଉଛନ୍ ବେଲେ ଆଉ ବି ବଢିଆ ସବୁ ଦେଖି ପାରବେ। ଏ ଦେଖୁନ୍। ଏଟା ତ କେନ୍ତା ଶାଢ଼ୀ ଯେ। ସେ 5-6 ହଜାର ଟଙ୍କା ଶାଢ଼ୀ ବାଇ ଦେଇଛେ, କେତେ ଟଙ୍କା ଦାଦା? କେନ୍ତା ଦିଶୁଛି ଯେ ଏଇଟା। 2700। ମାତ୍ର? ମାତ୍ର 2700, ଏ ଦେଖୁନ୍। ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ଏ ଦେଖୁନ୍। 2700, ଏଟା ତିନ୍ ଚାରଟା ଅଛେ ବେଲା ହେଲା। ଏ ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍, 2700। ସବୁ 2700 ରେଞ୍ଜରେ। ଏ ଦେଖୁନ୍, 2700। ଏ ଦେଖୁନ୍, 2700। ପୁରା ଥୋକ ବାଟେ ଅଛେ, ଦେଖୁନ୍। ଏ ଦେଖୁନ୍, 2700। ଏ ଦେଖୁନ୍। ଜବରଦସ୍ତ ଅଛେ, ଦେଖୁନ୍। ପୁରା ଥାକ୍ ବାଟେ ଅଛେ। 2700 ଲେଖା। ଦେଖୁନ୍, ପାଖୁ ବି ଟିକେ ଦେଖେଇ ଦଉଛେଁ, ଯାହାକେ ଯେନ୍ଟା ଦରକାର, କଲର ଯେନ୍ଟା ପସନ୍ଦ ଲାଗେ, ଟିକ୍ ମାରିକି ପଠାବେ। ଏଇଟା ସବୁ 2700 ଲେଖା। ଏ ଦେଖୁନ୍। ତାରପରେ 2700। ଏଇଟା ବି 2700? 2700। ପର୍ପଲ କଲର ଅଛେ, ଦେଖୁନ୍। ଏ ଦେଖୁନ୍। ଏଇଟା ତ ସବସେ ବେଷ୍ଟ ଦିଶୁଛେ, ରାମା ଗ୍ରୀନ କଲର ଆଜି। ରାମା ଗ୍ରୀନ କଲର ଏଇଟା। ହାଇଲାଇଟେଡ କଲର ପୁରା। ପୁରା ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ତାର ଏଇଟା ଆଁଚଲ, ଆଉ ଏଇଟା ବଡି ଦେଖୁନ୍। 7000 ଟଙ୍କା ଶାଢ଼ୀ ବାଇ ଦେଇଛେ ଏକା। କେନ୍ତା ଦିଶୁଛେ ଦେଖୁନ୍। କେତେ ଟଙ୍କା ଆସବା ଏଇଟା? 2800 ଖାଲି ମାତ୍ର। ମାତ୍ର 2800। ଖାଲି 2800 ଟଙ୍କା ଦେଖୁନ୍। କ୍ୱାଲିଟି କେନ୍ତା ଦିଶୁଛେ ଯେ। 2800 ଟଙ୍କା, ଯାହା ପସନ୍ଦ। ଏଇଟା ପହଲା ପିସ୍ ହେଇଛେ, ଆରେ ପାଲି ଫେର୍ ଦୁଇ ତିନ୍ ପିସ୍, ଚାର୍ ପିସ୍ ସିଓର ଆସବା। ସିଓର ଆସବା। ଦେଖୁନ୍। ପହଲା ପିସ୍ ଏଇଟା ହେଇଛେ। ଯାର ତାର ମାନେ ପହଲା କଲ୍ ଆସବା, ତାର ହେ ଏଇଟା ତାର। ଏଇଟା ଯାର କଲ୍ ପହଲା ଆସବା, ତାର ହେ। ତାର ହେ, ଦେଖୁନ୍, ଜଣେ ହିଁ ଖାଲି ପାଇ ପାରବେ। ଏଇଟା ଖାଲି ଜଣେ ହିଁ ପାଇ ପାରବେ। ଏନ୍ତା ମାଲ ମାନେ ଭରିଛେ, ବହୁତଟେ ଭରିଛେ। ଆଣ୍ଟିକ୍ ମାନେ ଭିତରେ ବି ଭରିଛେ। ଭରିଛେ, ତାର ମାନେ ଦେଖୁନ୍, ଏଇଟା ମାନେ ଆପଣ ଯଦି ଘରକେ ଆଉଛନ୍ ବେଲେ ଏଇଟା ଆପଣ ସବୁ ଦେଖି ପାରବେ। ଆର ଯଦି ଅନଲାଇନ ମଗାବେ ବେଲେ ଯାର ଆଖ୍ ତାହାର ପାଗ ଏଇଟା। ହଁ। ତାପରେ ଇହାଚିନି ଆଉ ଟିକେ ଦାମ ବାଲା ଦେଖମା। ଦାମ ବାଲା ମାନେ ହଁ, ନାଇଁ। ଟିକା କରୁଛା। ହଁ। ତ ଯାଅ, ଷ୍ଟାର୍ଟ କରମା। ଏ ଦେଖୁନ୍। ଏ ତ ଗୁଲଶନ ଦାଦା ପୁରା ଗର୍ଜେଇ ଦେଲେ ନ, ନୂଆଖାଇ ସ୍ପେଶାଲ। ଘର ଶାଢ଼ୀ ଏଇଟା। ଘର ଶାଢ଼ୀ? ଘର ଶାଢ଼ୀ ଏଇଟା। ଏ ଦେଖୁନ୍। ଘର ଘର ଦେଖୁନ୍, କେତେଟା ଘର। ପୁରା ଏଇଟା ଦେଖୁନ୍। ପୁରା ଘର। 3500 ଏଇଟା। 3500 ଟଙ୍କା। ବ୍ଲାଉଜ ପିସ୍ ଆସବା। ଇତାର ବିଲ୍ ଦେଖୁନ୍। ବ୍ଲାଉଜ ପିସ୍ ସହିତ? ବ୍ଲାଉଜ ପିସ୍ ସହିତ। ଦୁଇ, ତିନ୍, ଚାର୍। ଆଉ ଗୁଟେ ପଡ଼ିଛେ, ପାଞ୍ଚ। ପାଞ୍ଚ। ବୁକିଂ ମାନେ ହେଇ ବସଲା ନା ଦାଦା ଏଇଟା? ହଁ, ବୁକିଂ ମାନେ ଆଉ। ସବୁବେଲେ ଫୋନ୍ ଆଉଛେ ନା। ହ୍ୟାଲୋ। 3500 ଲେଖା ନା ଦାଦା? ଘର ଶାଢ଼ୀ ସବୁ? ହଁ, 3500 ଲେଖା। 3500 ଲେଖା। ସବୁଥି ବ୍ଲାଉଜ ପିସ୍ ସବୁଥି ବ୍ଲାଉଜ ପିସ୍ ବାହାରବା। ସ୍କ୍ରିନଶଟ କରି ଏଇଟା ସବୁଥି ବ୍ଲାଉଜ ପିସ୍ ବାହାରବା। ଆଉ ଘରକେ ଯଦି ଆଉଛନ୍ ବେଲେ ଏଇଟା ଆପଣଙ୍କୁ ବହୁତ ସୁବିଧା। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଏ ଦେଖୁନ୍, କେନ୍ତା ଦିଶୁଛେ। ଜୋରଦାର ଲାଗୁଛେ। ଦେଖୁନ୍, ଏଇଟା ଗୁଟେ କେନ୍ତା ଝୁଣ୍ଟି ଟାଇପର ଡିଜାଇନଟେ ଅଛେ। ଏଇଟା ମଜୁର ଡିଜାଇନ ହେ। ମଜୁର ଡିଜାଇନ ଏଇଟା। 3600। 3600 ଟଙ୍କା ଦେଖୁନ୍। ଏ ଦେଖୁନ୍, ଇତାର ଦୁଇ ପିସ୍ ହେଇଛେ। ଦୁଇ ପିସ୍ ନୂଆଖାଇ ସ୍ପେଶାଲ ଦେଖୁନ୍, ଏଇଟା ଦେଖୁନ୍। ସମଲେଇ ଡିଜାଇନ। ଗଲା ଥର ଗୁଟେ ପିସ୍ ଥିଲା ଖାଲି। ଏ ଦେଖୁନ୍। ଫେର୍ ଆସିଛେ। ଫେର୍ ଆଇଛେ ଦୁଇ ପିସ୍। ଏ ଦେଖୁନ୍। ଜବରଦସ୍ତ ଲାଗୁଛେ। କେନ୍ତା ଦିଶୁଛେ ଯେ। ସମଲେଇ ଡିଜାଇନ ଏଇଟା କହେସନ୍। ସମଲେଇ ଡିଜାଇନ ଏଇଟା। ଏଇଟା ଦେଖୁନ୍, ତାର ଆଁଚଲଟା। 4200 ର ଏଇଟା। 4200 ଟଙ୍କାରେ ଏଇଟା ପାଇଯିବେ। ଏଇଟା ଦେଖୁନ୍, ଦୁଇ ପିସ୍ ହେଇଛେ, ଏ ଦେଖୁନ୍। ଦୁଇ ପିସ୍ ହେଇଛେ, ଦେଖୁନ୍ ଏଇଟା। ତାପରେ ତୁଲସୀ ଚଉରା କହେସନ୍, ଏଇଟା ଦେଖୁନ୍, କେନ୍ତା ଦିଶୁଛେ ଯେ। ତୁଲସୀ ଚଉରା ଏଇଟା କେ? ତୁଲସୀ ଚଉରା। କଫି ଉପରେ ଗୋଲ୍ଡ କଲର ର ଅଛେ। କଫି ଉପରେ ଗୋଲ୍ଡ କଲର ର ବାହାରବା, ଏ ଦେଖୁନ୍। ତୁଲସୀ ଚଉରା ଏଇଟା, କେନ୍ତା ଦିଶୁଛେ ଦେଖୁନ୍। ପୁରା ଚମକି ପଡୁଛେ। ପୁରା ଚମକି ପଡବା। 3500 ଟଙ୍କା। ଏଇଟା 3500 ଟଙ୍କା। 3500 ଟଙ୍କା। ଏଇଟା ଗୋଲ୍ଡ କଲର ରେ ଅଛେ, ଏଇଟା ଦେଖୁନ୍ ଗ୍ରୀନ କଲର ରେ। ଗ୍ରୀନ କଲର ଅଛି। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସେ କଲର ଜଲଦି ଜଲଦି ବୁକିଂ କରବେ। ଏ ଦେଖୁନ୍, ଆଉ ଗୁଟେ ହାତୀ ବାଲା ଶାଢ଼ୀ। ହାତୀ ବାଲା? ହାତୀ ବାଲା ଶାଢ଼ୀ ଏଇଟା ଦେଖୁନ୍। ଏ ଦେଖୁନ୍, 4800 ରେ ଏଇଟା ପାଇବେ। 4800 ଟଙ୍କାରେ ଦେଖୁନ୍। ଏଇଟା ଭିଲ୍ ଦୁଇ ପିସ୍ ଆଇଛେ। 7-8 ହଜାର ଟଙ୍କା ଶାଢ଼ୀ ବି କାମ ହେଇଛେ। ଇତାର ଭିଲ୍ ବ୍ଲାଉଜ ପିସ୍ ଆସବା। ଏଇଟା ବି ଦେଖୁନ୍, ଦୁଇ ପିସ୍। ଏଇଟା ବି ଡବଲ ପିସ୍ ଅଛେ। ଏତାର ଭିଲ୍ ଡବଲ ପିସ୍ ଆସବା। ଆଉ ଗୁଟେ ଦେଖୁନ୍, ସବୁ ଡବଲ ଡବଲ ପିସ୍ ଆସବା। ଏ ଦେଖୁନ୍। ଆଉ ଗୁଟେ ଏଇଟା ବି ହାତୀ ମାନେ ଉପରେ ଅଛନ୍ ଦେଖୁନ୍। ଏ ଦେଖୁନ୍। ତଲେ ମୟୂର ମାନେ ଜବରଦସ୍ତ। ସବୁର ବ୍ଲାଉଜ ପିସ୍ ମାନେ ଆସବା। ବ୍ଲାଉଜ ପିସ୍ ମାନେ ବି ଆସବା। ପୁରା 5000 ଟଙ୍କା ପଡବା। 5000 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଏଇଟା ବି ଦୁଇ ପିସ୍ ଆସବା। ଡବଲ ପିସ୍ ଅଛି ତାର। ଡବଲ ପିସ୍ ଆସବା ହେଟା ବି। ଏଇଟା ଗୁଟେ ଦେଖୁନ୍। ଏଇଟା ଇହାଚିନି ଜଷ୍ଟ ଘିନି କରି ନେଇ ଗଲେ। ଏଇଟା ବୁକିଂ ହେଇଗଲା। ଏଇଟା ବି ମାନେ ଦୁଇ ପିସ୍ ଥିଲା। ମୋର୍ ସାମ୍ନା ନୁ ନେଲେ, ମୋର୍ ବି ଏଇଟା ସର୍ ଅଛେ ଦେଖୁନ୍। ଏ ଦେଖୁନ୍। ଆମର ପାଖକୁ ଆଇଥିଲେ। ଏଇଟା ବି ଇହାଚିନି ଜଷ୍ଟ ଗୁଟେ ଶାଢ଼ୀ ଘିନି କରି ନେଇ ଗଲେ। ଆମର ଗାଁ ପାଖକୁ। 4000 ଟଙ୍କା। 4000 ଟଙ୍କା ଘିନି ନେଲେ ଏଇଟା। ଇହାନି ବି ଆପଣ ମାନେ ଯଦି ବୁକିଂ କରିବେ, 4000 ପାଇଯିବେ। କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ସେ ସପ୍ତା ଏଟା ତିନ୍ ଲାଇନ୍ ଅଛି, ହେନ୍ତା ଚକ୍ର ତିନ୍ ଲାଇନ୍ ଅଛି। ଚକ୍ର ତିନ୍ ଲାଇନ୍ ଅଛି, ଦେଖୁନ୍ ତାର ଆଞ୍ଚଲଟା। ଏ ଦେଖୁନ୍। ବଡି ଦେଖୁନ୍। ଏଥି ବି ବ୍ଲାଉଜ ପିସ୍। ଗର୍ଜିୟସ୍ ଅଛି। ତାର ଦାମ କାଣା ଆସବା? 5000 ଟଙ୍କା। 5000 ଟଙ୍କାରେ ଦେଖୁନ୍। ଏଟା ବି ସପ୍ତା ହେଇବା ବେଲେ ଏଟା ପୁରା 8-9। ଏଟା ବି ଦୁଇ ପିସ୍ ଆସବା। ଦୁଇ ପିସ୍ ଆସିବା ଏଟା ବି ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଶାଢ଼ୀ ଦେଖୁନ୍, ବାଉନି ନା ପାରନ୍ ଆଜିର କଲେକ୍ସନ। ନୂଆଖାଇ ସ୍ପେଶାଲ। କେନ୍ତା ଦିଶୁଛେ ଆଜିର ଶାଢ଼ୀ ଦେଖୁନ୍। ଚକ୍ର ହେଇକରି ଦେଖୁନ୍। କ୍ରସ୍ ଚିହ୍ନା ହେଇକରି କେତେ ବଢିଆ ଦିଶୁଛେ କଲରଟା ଦେଖୁନ୍, କମ୍ବିନେସନ। 4900 ଟଙ୍କା। ମାତ୍ର? ମାତ୍ର 4900 ଟଙ୍କା। 4900। ଏଥି ବି ବ୍ଲାଉଜ ପିସ୍ ଆସବା। ଏଥି ବ୍ଲାଉଜ ପିସ୍ ଆସବା ଦେଖୁନ୍। ଏଥି ବି ବ୍ଲାଉଜ ପିସ୍ ଆସବା। ଏଇଟା ବି ଦେଖୁନ୍, ଦୁଇ ପିସ୍। ଦୁଇ ପିସ୍ ଅଛେ। ଏଇଟା ବି ଦୁଇ ପିସ୍। ହେଲା? ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଶ୍ରୀ ଯନ୍ତ୍ର ଟାଇପର। ଶ୍ରୀ ଯନ୍ତ୍ର ଅଛେ, ଦେଖୁନ୍। କେତେ ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଆଞ୍ଚଲ ବି ତ ପୁରା ହେଭି ଅଛେ ଦାଦା। ଆଞ୍ଚଲ ବି, ହଁ, ହେଭି ଆଞ୍ଚଲ ହେ। ହେଭି ଆଞ୍ଚଲ। 4800 ଟଙ୍କା। ବଡିଟା ଦେଖୁନ୍, 4800 ଟଙ୍କା ମାତ୍ର। 4800 ଟଙ୍କା, ଏଇଟା ବି ଦୁଇ ପିସ୍। ଗର୍ଜିୟସ୍ ଅଛେ ଦେଖୁନ୍, ଏଇଟା 4800। 3D ମଡେଲରେ ଅଛେ। ଏଟାର ଡବଲ ଧଡ଼ି ଯଦି ହେଇଯିବା ବେଲେ ମିନିମମ୍ 6000, 6200 ଟଙ୍କା ଯଦି ହେବା। ହେଇଯିବା ଦେଖୁନ୍ ଏଇଟା। ଦେଖୁନ୍, 4800 ଟଙ୍କାରେ ପାଇଯାଉଛନ୍। 4800 ଟଙ୍କା। ଯିଏ ବି ନେବା ଦେଖୁନ୍, ତାକେ ପୋଷାବା ପୁରା। ଇତାର ସେ କଲର ଦେଖା ହେଇଥିଲା ଦେଖୁନ୍। ହଁ, ହଁ। ତାର ଆଉ ଗୁଟେ କଲର। ତଲେ ଦେଖା ଟିକେ ଲାଇଟ୍ କଲର ଟାଇପର ଥିଲା, ଏଟା ଗୁଟେ ଦେଖୁନ୍, ଗୁଟେ ମେରୁନ୍ କଲର ଟାଇପର ଅଛେ। ଏଟା ବି ସେମ୍ ରେଟ୍। ତାର ପରେ ପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ୟେଲୋ କଲର ଦେଖୁନ୍। Yellow colour. ଏ ସୀତା ଶାଢ଼ୀ ବାଗି ଦିଶୁଛେ ଏଟା। ହଁ। ହେ ଟାଇପର ଫିଲ୍ ହେବା ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଆଞ୍ଚଲ ବି ଦେଖୁନ୍, କେତେ ହେଭି ଅଛେ ଯେ। ଆର୍ ବଡି ତାର ଦାମ ହଉଛେ 5000 ଟଙ୍କା, ଏ ଦେଖୁନ୍। 5000 ଟଙ୍କା ମାତ୍ର। ଦିଶୁଛେ ଶାଢ଼ୀ ଦେଖୁନ୍। ଏଟାର ବି ବ୍ଲାଉଜ ପିସ୍ ଆସବା, ଏଟା ବି ଦୁଇ ପିସ୍ ଆସବା ଦେଖୁନ୍। ଏଟା ବି ଦୁଇ ପିସ୍ ଅଛେ। ଏଟା ବି ଦୁଇ ପିସ୍ ଆସବା। ଯେନ୍ ଯେନ୍ଟା ଦୁଇ ଦୁଇ ପିସ୍ ଆସବା, ସବୁ ଆମେ କହି ଦଉଛୁ। ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ଆଉଟ ଅଫ ଷ୍ଟକ୍ ହେଇଯାସି ଏଟା ମାନେ। 3900 ଟଙ୍କା। ଏଟାର ବି ଦୁଇ ପିସ୍ ଆସବା। ଏଟା ଏଭରଗ୍ରିନ୍ ଡିଜାଇନ। ହଁ। ଏଟା ତାର ଆଞ୍ଚଲ। ଏ ଦେଖୁନ୍, ତାର ଫୁଲ ବଡି। ଏଥି ବ୍ଲାଉଜ ପିସ୍ ନା ଆସେ। ଏଥି ବ୍ଲାଉଜ ପିସ୍ ନା ଆସେ। ନା ଆସେ। ତାପରେ ଏ ଦେଖୁନ୍, ଏଟା ଆମେ ଏତାର ଡବଲ ଧଡ଼ି ମାନେ ଆନୁଥିଲୁ, ଇହାଚିନି ଦେଖୁନ୍ ସିଙ୍ଗଲ। ସିଙ୍ଗଲ ଧଡ଼ି ଥାନ ହେଇଛେ। ଥାନ ହେଇଛେ ଏଟା ଦେଖୁନ୍। ଡବଲ ଧଡ଼ି ଆଇଥିଲା ଆମର, ଆଗରୁ ବି ଦେଖିଛୁ। ଏ ଦେଖୁନ୍। ଏ ଦେଖୁନ୍ ତାର ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍, ପୁରା ମ୍ୟାଚିଂ ଆଞ୍ଚଲ। ଆର୍ ବଡିଟା ପୁରା ପସନ୍ଦ ଦିଶୁଛେ କା। ଦେଖୁନ୍। ଏଟାର ଦାମ କାଣା ଆସବା? 2800 ଟଙ୍କା। ମାତ୍ର? ମାତ୍ର 2800 ଟଙ୍କା, ଏ ଦେଖୁନ୍। 2800 ଟଙ୍କା ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ପୁରା ଦେଖୁନ୍ ସାର୍, ପସନ୍ଦ ଲାଗିବା ଏନ୍ତା ପତ୍ରିକା। ଦୁଇ, ତିନ୍। ତିନି ପିସ୍ ଅଛି ଏଟା। ହେଲା? ତାପରେ ଆଉ ଗୁଟେ ଡିଜାଇନ, ଏ ଦେଖୁନ୍। କେନ୍ତା କେନ୍ତା ଡିଜାଇନ ମାନେ ଆଇଛେ ଦେଖୁନ୍। ଦେଖିକରି ଖୁସି। ଏଟା କମ୍ ରେଟର ହେ, ଦେଖୁନ୍। ଗ୍ରୀନ କଲର ଅଛି ଦେଖୁନ୍ ଏଟା। 2600 ର ଏଟା। 2600 ଟଙ୍କା। 2600 ର ମେହେନ୍ଦି କଲରରେ ଅଛି। ବହୁତ ବଢିଆ ଲାଗୁଛେ। ଏ ଦେଖୁନ୍, ତାର ବି ଦୁଇ ପିସ୍ ହେଇଛେ। ଇହାନି କେନ୍ଟା ଦେଖମା? ଇହାଚିନି ଫେର୍ ହେ ସେମ୍ ସେମ୍ ରେଟରେ ଦେଖମା। ସେମ୍ ରେଟରେ। 200-400, 500 ର ଇଆଡ଼ ସିଆଡ଼, ଇଆଡ଼ ସିଆଡ଼। ନୂଆଖାଇରେ ବହୁତ ଏନ୍ତାଟା ଘିନସନ୍ ବୋଲି ସେଥିଲାଗି। ବହୁତ, ହଁ, ମିଡିୟମ ସାଇଜର ସବ୍ ପୁରା ନୂଆ ନୂଆଟା ଘିନସନ୍ କି ନାଇଁ? ହଁ, ସେଥିଲାଗି ବୋଲି ଏଟା ଦେଖୁନ୍। ଏ ଦେଖୁନ୍, ଆଜିକା ଆଉ ଗୁଟେ ଭେଲ୍। ସପ୍ଟାରେ ଅଛି ଏଟା ଦେଖୁନ୍। ସପ୍ଟାରେ ଅଛି। ହଁ। ଏ ଦେଖୁନ୍, ଏଟା ତାର ଆଞ୍ଚଲ। ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ତାର ବ୍ଲାଉଜ ପିସ୍ ନା ଆସେ, 4700 ଟଙ୍କା। 4700 ଟଙ୍କା ରେଟ୍। 4700 ଟଙ୍କା। ଦେଖୁନ୍ କେତେ ବଢିଆ ଲାଗୁଛେ ଯେଟା। ତାପରେ ଦେଖୁନ୍, ଆମେ ଗଲା ଥର ନା ଦେଖେଇତେ ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ଏ ଦେଖୁନ୍, 3300 ରେ। 3300 ରେ ଦେଖୁନ୍। ଏତାର ପାଞ୍ଚଟା କଲର ମିଲିଯିବା, ଏ ଦେଖୁନ୍। ପାଞ୍ଚଟା କଲର ସିଧା। ଦୁଇ, ତିନ୍, ଏତାର ପାଞ୍ଚଟା କଲର ମିଲିଯିବା, ଅଛେ, ପାଞ୍ଚଟା କଲର ଅଛେ ଏତାର। ଏତାର ପାଞ୍ଚଟା କଲର, ଏ ଦେଖୁନ୍, ହାତୀ ବାଲା। ଏ ଦେଖୁନ୍, ଏତାର ବହୁତଟେ ଅଛେ, ବାକି ସବୁ ଭିତରେ କେନ୍ କେନ୍ ନୁ ରହିଯାଇଛେ। ରହିଯାଇଛେ ସେ ଭିତରେ, ବୋଲେ ସେଟା ମାନେ ନା ଦେଖି। ଦେଖୁନ୍ ତ। ଏ ଦେଖୁନ୍। ହେଇଟା ମାନେ କେଁ ସବୁ? ହଁ, ପ୍ଲେନଟା ଗଲା ଥର ନାଇଁ ଥାଇ। ଏ ଦେଖୁନ୍। ଏ ଥାନ ମାନେ କେଁ? ଥାନ ମାନେ, ପ୍ଲେନଟା। ଡିମାଣ୍ଡିଂଟା ଦେଖୁନ୍, କେନ୍ତା କଲର ଗୁଟେ ଆଇଛେ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ସଫ୍ଟ ଦିଶୁଛେ ଦାଦା ଏ ଶାଢ଼ୀଟା। ଏ ଦେଖୁନ୍। ପୁରା ଫାଇନ୍ ସୂତା ଦେଖୁନ୍। 3100। 3100 ଟଙ୍କାରେ ପାଇବେ ଦେଖୁନ୍। ଏ ଦେଖୁନ୍, ତାର ଅଲଗା କଲର। ଅଲଗା କଲରଟା, ସୁମତି କଲର। ସୁମତି କଲର। ଏ ଦେଖୁନ୍, ରାମା ଗ୍ରୀନ କଲର। Green colour. Sumati କଲର ଯୁଡ଼େ ବାହାରଲା। ଏ ଦେଖୁନ୍, କଫି କଲର। କଫି କଲରରେ ଅଛେ। ଏ ଦେଖୁନ୍, ମେହେନ୍ଦି କଲର। ଏ ଦେଖୁନ୍, ରାମା ଗ୍ରୀନ କଲରର ଆଉ ଗୁଟେ ବାହାରଲା। ମେହେନ୍ଦି କଲରର ଆଉ ଗୁଟେ ବାହାରଲା। ଡବଲ ବି ବାହାରି ଯାଉଛି। ହେଲା? ହଁ। ତାପରେ ଆମେ ଦେଖମା ସପ୍ଟା ବାଲା, ଏ ସପ୍ଟା ବାଲା ଏଟା ଦେଖୁନ୍। ଏ ଦେଖୁନ୍। କଲସ ଡିଜାଇନ ସପ୍ଟା। କଲସ ଡିଜାଇନ। ବହୁତ ଡିମାଣ୍ଡ। ଏଟାର ଆମର ବ୍ଲାଉଜ ପିସ୍ ନା ଆସେ। ଏଟାର ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଆଚ୍ଛା। 5000 ଟଙ୍କା ଦେଖୁନ୍। ବଡି 5000 ଟଙ୍କା ଏଟା? 5000 ଟଙ୍କା ଖାଲି, ଏ ଦେଖୁନ୍। ଏଟା ତିନି ପିସ୍ ବାହାରବା। ତିନି ପିସ୍ ଇତାର ବାହାରଲାନ। ମେହେନ୍ଦିର, ଏ ଦେଖୁନ୍, ଏଟା କଲସ ବାଲା ବାହାରବା। କଲସ ବାଲା ଦେଖୁନ୍। ଏ ଦେଖୁନ୍, ଏଟା ଭିଲ୍ ହେ 5000। 5000। କଲର ଟିକେ ଅଲଗା ଏଟା, ମେହେନ୍ଦି। ହଁ, ଏ ଦେଖୁନ୍, ଏଟା ଭିଲ୍ 5000। ଏଟା ଗୁଟେ ଦେଖି ଦଉନ୍। Blue colour. Blue colour ଅଛେ, ଦେଖୁନ୍ ଏଟା। 5000। 5000 ଟଙ୍କା। ତାରପରେ ଦେଖମା। ତାପରେ ଦେଖମା ଆମେ। ବିଚିତ୍ରାପୁରୀ ବାହାରି ବସଲାନ ବେଲେ ଦିଛେ ତ। ହଁ, ବିଚିତ୍ରାପୁରୀ ତ ବାହାରିଛେ, ଅରେଞ୍ଜ କଲର ଆଉ ଏଟା ଗୋଟେ ସପ୍ଟା ଡିଜାଇନ ଟେ ବାହାରଲା। ସପ୍ଟା ଡିଜାଇନ ଦେଖୁନ୍, ହାତୀ ବାଲା ଏଟା। ହାତୀ ଥାଇକି ସପ୍ଟା ଅଛେ ଦେଖୁନ୍। ଏ ଦେଖୁନ୍। କେତେ ବଢିଆ ଲାଗୁଛେ ଏଟା ତାର ଆଞ୍ଚଲ। 5800। 5800ରେ? 5800 ଟଙ୍କା। କେଡେ ଚଉଡ଼ା ଧଡ଼ି ଅଛି। ତାର ବ୍ଲାଉଜ ପିସ୍ ନା ଆସେ। ତାର ବ୍ଲାଉଜ ପିସ୍ ନା ଆସେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଅଛି କେନ୍ ଦିନ ନା ସବୁ ରାମା ଗ୍ରୀନ କଲରରେ। ଇ ଯାହା ଶାଢ଼ୀ ଦେଖା ଯାଉଛି ସବୁ ଅନଲାଇନ ଆପଣ ମଗେଇ ପାରବେ, ହ୍ୱାଟ୍ସଆପ ରେ ଆପଣ ଏଟା ସ୍କ୍ରିନଶଟ ପଠେଇ କରି। ଏଟା ହେଲା ତାର ଆଞ୍ଚଲ। ଆଉ ତାର ବଡି। ତାର ବ୍ଲାଉଜ ପିସ୍ ଆସବା। ଏଟାର ବ୍ଲାଉଜ ପିସ୍ ଆସିଯିବା? ତାର ବ୍ଲାଉଜ ପିସ୍ ଆସବା। ହେଇ ସପ୍ଟାରେ ଅଛି। 6500 ଟଙ୍କା, ଏ ଦେଖ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛି ଦେଖୁନ୍, 6500ରେ ପାଇଯିବେ। ଏ ଦେଖୁନ୍। ଏଟା ଗଲା ଥର ଗୁଟେ ପିସ୍ ହେଇଥିଲା, ଏଥର ଏଭରଗ୍ରୀନ କଲର ଏଟା ତାର ମାନେ। ଦୁଇ ପିସ୍ ହେଇଛେ। କୋଣାର୍କ ଚକ ବାଲା ଶାଢ଼ୀ ଦେଖୁନ୍, ନର୍ତ୍ତକୀ ଥାଇକି ସପ୍ଟା ଅଛି, କେତେ ବଢିଆ ଦିଶୁଛେ, ବକ୍ସ ବକ୍ସ। ଏତେ ବ୍ଲାଉଜ ପିସ୍ ନା ଆସେ। ଆଞ୍ଚଲ ହେଭି ଅଛି ପୁରା। ହଁ, ଆଞ୍ଚଲ ଲେକିନ୍ ପୁରା ହେଭି, ଏ ଦେଖୁନ୍। କାମ ବି ହେଭି ଅଛି ପୁରା ଦେଖୁନ୍। ଏ ଦେଖୁନ୍, ଏତାର ଭିଲ୍ ଦୁଇ ପିସ୍ ଆସବା। ଏଟା ଦୁଇ ପିସ୍ ଅଛି, ଏତାର ଦାମ କାଣା ଆସବା? ଏତାର ଦାମ ଆସବା 5700 ଟଙ୍କା। 5700 ଟଙ୍କାରେ ଦେଖୁନ୍, ଜବରଦସ୍ତ ଅଛି ଶାଢ଼ୀଟା। ଏ ଦେଖୁନ୍, ବିଚିତ୍ରାପୁରୀ, କାହିଁ ଗଲା ବିଚିତ୍ରାପୁରୀ ସବୁ? ବାହାରଲେ ଦେଖାମା ନା, ଯେନ୍ଟା ବାହାରି ଦେଖୁନ୍। ହଁ, ଏ ଦେଖୁନ୍, ଅରେଞ୍ଜ କଲର। ଅରେଞ୍ଜ କଲର ଅଛି, ଦେଖୁନ୍, ମାଛ ଧଡ଼ି। ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ, ବିଚିତ୍ରାପୁରୀ। ଏତାର ଦାମ 5200। 5200। ଏତାର ହଲଦିଆଟା ଭିଲ୍ ଆସବା। ହଲଦିଆଟା ବି ଆସବା। ହଲଦିଆଟା ଭିଲ୍ ଅଛି। ହଲଦିଆଟା ଭିଲ୍ ଅଛି। ତାରପରେ ଦେଖମା। ଏ ଦେଖୁନ୍, ହଲଦିଆଟା ଦେଖୁନ୍। ହଲଦିଆଟା ବି ଅଛି, ଦେଖୁନ୍, ବାହାରି ପଡଲା। ବିଚିତ୍ରାପୁରୀ ଯାହା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ବୁକିଂ କରୁନ୍। ଏ ଦେଖୁନ୍, ଆଉ ଗୁଟେ। ମିଲନ ସପ୍ଟା। ଏଟା ମିଲନ ସପ୍ଟା। କେନ୍ତା ଦିଶୁଛେ ଦେଖୁନ୍। ପୁରା ତାର ବ୍ଲାଉଜ ପିସ୍ ଆସବା। ଆଞ୍ଚଲ ଦେଖୁନ୍, ଆଉ ତାର ବଡି ବ୍ଲାଉଜ ପିସ୍ ଆସବା ଏଥି। ବ୍ଲାଉଜ ପିସ୍ ଆସବା ଏଥି। ଏ ଦେଖୁନ୍, 6300 ଟଙ୍କା। 6300 ଟଙ୍କାରେ ଆପଣ ପାଇବେ। ସରି, 6500 ଟଙ୍କା। 6500 ଟଙ୍କା ପଡବା ଦେଖୁନ୍ ଏଟା। ଏ ଦେଖୁନ୍, ଆଉ ଗୁଟେ। ତାରପରେ ପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ, ନୂଆ ଡିଜାଇନ ପୁରା। ଖାସିୟତ ଡିଜାଇନ ଏଟା, ଗୁଟେ ସପ୍ଟା। ଝୁଟି ଡିଜାଇନ ଏଟା। ତାର ଆଞ୍ଚଲ ଦେଖୁନ୍। ଏତେ ବ୍ଲାଉଜ ପିସ୍ ନା ନା ଆସେ। ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ ଶାଢ଼ୀଟା। କେନ୍ତା ଦିଶୁଛେ ଯେ, ତାର ଆଉ ଗୁଟେ କଲର ଭିଲ୍ ଅଛି। ଆଉ ଗୁଟେ କଲର ବି ଅଛି। ତାର ଆଉ ଗୁଟେ କଲର ଭିଲ୍ ଅଛି, ଏ ଦେଖୁନ୍। ଦାମଟା କାଣା ଆସବା ଦାଦା? 6300 ଟଙ୍କା। ମାତ୍ର? ମାତ୍ର 6300 ଟଙ୍କା। ତାର ଆଉ ଗୁଟେ କଲର ଭିଲ୍ ଦେଖୁନ୍। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ଆଉ ଗୁଟେ କଲର ବି ଅଛି। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସ୍କ୍ରିନଶଟ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସେଟା ଟିକ୍ ମାରି କରି ପଠାବେ। ଏ ଦେଖୁନ୍। ଯେ ତାହାକୁ ବି ଜାନବାର ଲାଗି ସୁବିଧା ହେବା। ହଁ। ତାରପରେ ଦେଖମା। ଆଉ ଗୁଟେ ଡିଜାଇନ, ଏ ଦେଖୁନ୍। ବକ୍ସ ବକ୍ସ ଡିଜାଇନ ଅଛି, ଦେଖୁନ୍, ସଫା ବେନେ ଛୋଟ ଛୋଟଟା ଯେ, କେତେ ସଫା କାମ। ଏ ଦେଖୁନ୍। ପୁରା ଫାଇନ କାମ ଯେନ୍ଟା। ଏତେ ଭିଲ୍ ବ୍ଲାଉଜ ପିସ୍ ନା ଆସେ। ଆଚ୍ଛା, ଦେଖୁନ୍, ଏତେ ବ୍ଲାଉଜ ପିସ୍ ନା ଆସେ। ନା ଆସେ। 6000 ଟଙ୍କା। ମାତ୍ର? ମାତ୍ର 6000 ଟଙ୍କା। 6000 ଟଙ୍କା, ଦେଖୁନ୍, ଖୁଶ ହେବେ ଯେ ନେବେ ଶାଢ଼ୀ ମାନେ, ଦେଖୁନ୍। ଏଟା ଦୁଇ ପିସ୍ ଆସବା, ଦେଖୁନ୍। ଏଟା ଡବଲ ପିସ୍ ଅଛି, ଦେଖୁନ୍। ଡବଲ ପିସ୍ ଭିଲ୍ ଆସବା। ତାପରେ ଆ ଦେଖୁନ୍, ଆଉ ଗୁଟେ। ଗର୍ଜିୟସ୍ ଅଛି ଏଟା ଗୁଟେ, ଦେଖୁନ୍। କେନ୍ତା ଶାଢ଼ୀ ଦେଖୁନ୍। ପେରେ ପେରେ ଡିଜାଇନ ଅଛି। କଲର ଦେଖୁନ୍, ଆଞ୍ଚଲ ଦେଖୁନ୍, କଲର। ଇ କଲର ପୁରା ଚିରି ଯିବାର ଯାକ ନା ଛାଡ଼େ। ଆଉ ଗୋଲାପୀ କଲର ପୁରା ଉଭରି କରି ଆଉଛି ଦେଖୁନ୍ ଆଞ୍ଚଲରେ। ହଁ, ଏ ଦେଖୁନ୍। ଆଉ ବଡିଟା ଦେଖୁନ୍। ଫୁଲ ବଡିଟା। ଜୋରଦାର ଅଛି ଦେଖୁନ୍। ଦିଶୁଛି ଯେ। ବହୁତ ବଢିଆ ଲାଗବା, ଗୁଟେ ୟୁନିକ୍ ଷ୍ଟାଇଲର ଶାଢ଼ୀଟା। ଏତାର ଦାମ କାଣା ଆସବା ଦାଦା? ଏତାର ଦାମ ଆସବା 6300 ଟଙ୍କା। 6300 ଟଙ୍କା ପଡ଼ବା ଦେଖୁନ୍। ସମାନ କଲର ପୁରା। ସମାନଟା ତାର ଡବଲ ପିସ୍। ଡବଲ ପିସ୍ ଏଟା ଦେଖୁନ୍, ହେଲା। ତାପରେ ଆଉ ଗୁଟେ ଡିଜାଇନ ଦେଖମା, ଏ ଦେଖୁନ୍। ହେ ଡିଜାଇନ ଉପରେ। ହେ ଡିଜାଇନ ଉପରେ ଦେଖୁନ୍। ହେ ଡିଜାଇନ ଉପରେ, ଏ ଦେଖୁନ୍। କଲର ଟିକେ ଅଲଗା ଅଛି। କଲର ଅଲଗା ଅଛେ। ଏତାର ଧଡ଼ି ଦେଖୁନ୍, ମାଛ ଧଡ଼ି ଅଛେ। ମାଛ ଧଡ଼ି ଅଛେ ଦେଖୁନ୍। ମାଛ ଧଡ଼ି ଭିଲ୍ ଅଛେ। ଏତାର ବ୍ଲାଉଜ ପିସ୍ ଆସବା। ଏତାର ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ଏତାର ଆଞ୍ଚଲ କେନ୍ତା ଅଛେ। ଆଞ୍ଚଲ ଏତାର ବି ଦେଖୁନ୍ ଡିଫରେଣ୍ଟ ଅଛେ। 6800 ଟଙ୍କା। 6800 ଟଙ୍କା, ଟିକେ ଅଧିକା ଜନା ବି ପଡ଼ି ଯାଉଛି ଶାଢ଼ୀଟା। ଚନ୍ଦନ କଲରରେ ଅଛେ। ଚନ୍ଦନ କଲରରେ ଅଛେ, ଗୁଟେ ୟୁନିକ୍ ଲାଗବା ଶାଢ଼ୀଟା। ଆଉ ଗୁଟେ କଲର ଦେଖୁନ୍। କେନ୍ତା କେନ୍ତା କଲର ମାନେ ଦେଖୁନ୍। ଆଜିର ତ ପୁରା ଖାସିୟତ କଲେକ୍ସନ ଦେଖା ହଉଛି। ଦେଖୁନ୍, ଆଜିକା ନୂଆଖାଇ ସ୍ପେଶାଲ, ଯେ ବି ନେବେ ପୁରା ଖୁଶ ହେଇଯିବେ। ଆଞ୍ଚଲ ଦେଖୁନ୍ ଏଟା। ଆଞ୍ଚଲ। ସିଂହ ମାନେ ଥାଇକରି କେତେ ବଢିଆ। ଏତେ ଭିଲ୍ ବ୍ଲାଉଜ ପିସ୍ ଆସବା। ପେରେ ପେରେ ଡିଜାଇନ ଥାଇକରି ଦେଖୁନ୍ କେତେ ବଢିଆ ଲାଗୁଛି। ଏଥି ବି ବ୍ଲାଉଜ ପିସ୍ ଆସବା। ଏଥି ବି ବ୍ଲାଉଜ ପିସ୍ ଆସବା। ରେଟ୍ 6800 ସମାନ ଆସବା। 6800 ଟଙ୍କାରେ ପାଇପାରବେ ଦେଖୁନ୍। ହେଲା। ସ୍କ୍ରିନଶଟ କରୁନ୍, ବୁକିଂ କରୁନ୍। ଆଉ ଗୁଟେ ଡିଜାଇନ ଦେଖୁନ୍, କେନ୍ତା କେନ୍ତା ଡିଜାଇନ ମାନେ। ୟୁନିକ୍ ସପ୍ଟା ଅଛି। ଏଟା ଦେଖୁନ୍ ତାର ଆଞ୍ଚଲ। ଏତେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ ନା। ଇତାର ଧଡ଼ି କେ ଦେଖୁନ୍, ସମକରନ ନୁ ଅଲଗା ଅଛି। ଟିକେ ଚଉଡ଼ା ବଡ ରେ ଅଛି। ଟିକେ ବାନ୍ଧ ଟାଇପ୍ ର ବି ଅଛି। 6000 ଟଙ୍କା। 6000 ଟଙ୍କା ଏଟା? 6000 ଟଙ୍କା ଖାଲି। ଗର୍ଜିୟସ୍। ଇହାନି କେନ୍ଟା ଦେଖମା ଦାଦା? ଇହାଚିନି ଦେଖମା ଆମେ ରାମା ଗ୍ରୀନ। ରାମା ଗ୍ରୀନ ଉପରେ? ରାମା ଗ୍ରୀନ ଆଉ ପିଙ୍କ। ଏ ଦେଖୁନ୍। ଦେଖୁନ୍ କେତେ ବଢିଆ ଲାଗୁଛେ। ସୀତା ଶାଢ଼ୀ ଏଟା ଦେଖୁନ୍। ସୀତା ଶାଢ଼ୀ? ସୀତା ଶାଢ଼ୀ। ଏଟା ଆଘ ଆନି ଦେଖାଉଥିଲୁ। ଦେଖାଉଥିଲୁ, ମଝିରେ ବନ୍ଦ କରିଦେଇଥିଲୁ, ଫେର୍ ଏଟା ଆନଲୁ। ନା ବି ଧରିଦେଲି ମୁଇଁ ଇହାନି। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍। ସୀତା ଶାଢ଼ୀ, ବହୁତ ଡିମାଣ୍ଡିଂ ଶାଢ଼ୀ। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍। 7200 ଟଙ୍କା। 7200 ଟଙ୍କା ଆସବା। 7200 ଟଙ୍କା। ଏ ଦେଖୁନ୍। ଛଅ ଧଡ଼ିରେ ଅଛେ ଏଟା ଗୋଟେ। ଛଅ ଧଡ଼ିରେ ଅଛେ। ପର୍ପଲ କଲର ଅଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲ, ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, ପୁରା ସଫା କାମ ଯେନ୍ଟା ବସନ୍। 7200। ଏଟା ବି 7200। 7200। ଏ ଦେଖୁନ୍, ଆଉ ଗୁଟେ। ଏଟା କୁହାଯାଏସି ଶାଢ଼ୀ। କେନ୍ତା ଶାଢ଼ୀ ଦେଖୁନ୍। ନର୍ତ୍ତକୀ ଶାଢ଼ୀ ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆର ଫୁଲ ବଡି ଦେଖୁନ୍। ଏକ ନମ୍ବର କ୍ୱାଲିଟି ଦେଖୁନ୍, ହାଫ ହାଫ। ଏଟାର ଦାମ କାଣା ଆସବା ଦାଦା? ଇତାର ଦାମ ଆସବା 7100 ଟଙ୍କା। 7100 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ରାମା ଗ୍ରୀନରେ ଅଛେ ଦେଖୁନ୍। ରାମା ଗ୍ରୀନରେ। ଗର୍ଜିୟସ୍। 7300 ଟଙ୍କା। 7300, ଆଞ୍ଚଲ ବି ଏକା ବଢ଼ିଆ ଲାଗୁଛେ। ଆଞ୍ଚଲ ବି ଏକ ନମ୍ବର। ଇ ସବୁଥି ବ୍ଲାଉଜ ପିସ୍ ମାନେ ଆସବା ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆସବା ଦେଖୁନ୍ ଏଟା। ଏ ଦେଖୁନ୍, ରାମା ଗ୍ରୀନ କଲର। 6000 ଟଙ୍କା। ଟେରାକୋଟାର ଚକ୍ରରେ ଅଛେ ଦେଖୁନ୍, କେତେ ସଫା ଦିଶୁଛେ ଦେଖୁନ୍, 6000 ଟଙ୍କା ଡବଲ ଧଡ଼ି। ଡବଲ ଧଡ଼ିର ପ୍ରିମିୟମ କ୍ୱାଲିଟି। ହଁ, ଏ ଦେଖୁନ୍। ବି ନା ଦେଖୁନ୍। କ୍ୱାଲିଟି। 6000। 6000 ଟଙ୍କା ପଡ଼ବା। ଏ ଦେଖୁନ୍। 6000। 6000 ଟଙ୍କା। ଏଟା ତ ଜଲଦି ସ୍ପିଡରେ ଦେଖେଇ ଦଉଛନ୍, କାଁ କରି ବେଲେ, ଆମେ ଭିଡିଓ କମ୍ ଟାଇମରେ ବନାମା ବୋଲି ସେଟା ଆପଣଙ୍କୁ। ଏ ଦେଖୁନ୍, 6000। ଏଟାର ପୁରା ଫଟୋ ମାଗଲେ ବି ଦେବେ ନା ଦାଦା? ପୁରା ଫଟୋ ମାଗଲେ ବି। ଆଉ ଗୁଟେ କଥା କହବାର୍ ଲାଗି ମୁଇଁ ଭୁଲି ଜାଣୁଛେଁ। ହଁ। କଷ୍ଟମର ମାନେ ଫୋନ କରସନ୍, ମତେ ଫଟୋ 2000ରୁ 5000 ଯାକ ଦିଅ କହେସନ୍। ହଁ। ଆମେ ଏତ୍କି ଟାଇମ ଆମର ନାଇନ। ଭିଡିଓ ବନାବାର କାରଣ କାଣା? ସବୁ ଦେଖା ହଉଛି। ହଁ। ସେ ଭିଡିଓ ଦେଖିକି ଆପଣ ଚଏସ୍ କରୁ। ଭିଡିଓ ଦେଖିକରି ଚଏସ୍ କରବେ। ଆଉ ସେ ସ୍କ୍ରିନଶଟ ମାରିକରି ଆମକୁ ଶାଢ଼ୀର ତାର ଅଧା ଘଣ୍ଟା କି ଘଣ୍ଟେ ଭିତରେ ମୁଇଁ ସେ ତାର ଫଟୋଟା କ୍ଲିୟର ପୁରା ଫଟୋ ବେଲେ ଦେଇ। ଏଇଟା ଦେଖୁନ୍, 6000 ଲେଖା ଏ ସବୁ। 2000 3000 ଭିତରେ ଏନ୍ତା ପଠଉନ୍ ବେଲେ ତ ତାହାକୁ ବି ମୁସ୍କିଲ ହେଇଯିବା। ଦେଖୁନ୍, ଏଇଟା ଦୁଇ ପିସ୍ ବାହାରଲା ନ, ଏ ଦେଖୁନ୍। 6000 ଟଙ୍କା, କ୍ୱାଲିଟି ଟିକେ ଦେଖୁନ୍ କେନ୍ତା ଦିଶୁଛେ ଯେ। ଏଟାର ମାଛ ମାନେ ବି ଦେଖୁନ୍ କେନ୍ତା ଷ୍ଟାଇଲ ଅଛେ ଯେ। ପୁରା ସଫା ସଫା। 6000 ଟଙ୍କା। 6000 ଟଙ୍କା ଦେଖୁନ୍, ରାମା ଗ୍ରୀନ ଯେନ୍ଟା ଆପଣ ରାମା ଗ୍ରୀନ, ଏ ଦେଖୁନ୍। ଏଟାର ତ 8-10 ପିସ୍ ଅଛେ ଭାଇ ଦିଶୁଛେ। ଦେଖୁନ୍। ଏଇଟା ଗୋଟେ ବି ବଢ଼ିଆ ଲାଗଲା। ଦେଖୁନ୍। ଏଇଟା ବି 6000? 6000। ମୁଇଁ 6400 500 କହେବ କେଁ ବୋଲୁଥିଲି। ଏଇଟା ଦେଖୁନ୍। ଏଇଟା ଟିକେ ଅଟକା ଥିବା ଆଜ୍ଞା। ଏଇଟା ଦେଖୁନ୍। ଏଇଟା ଆସବା 7000। 7000 ଟଙ୍କା। ହାତୀ ବାଲା ଅଛେ ଦେଖୁନ୍। ହାତୀ ବାଲା ଅଛେ। ଆଉ ଗୁଟେ ଦେଖୁନ୍। ହେ 7000ରେ। ହେ 7000 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ହାତୀ ବାଲା। ଯୁଡ଼େ କଲର ଅଛେ। ଯୁଡ଼େ କଲରରେ ଅଛେ ଦେଖୁନ୍। ଏ ଦେଖୁନ୍, 6000। 6000 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଯାହାକେ ତାର ପୁରା ଫଟୋ ଦରକାର, ଅର୍ଡର କରବାର ଲାଗି ଚାହୁଁଛନ୍ ବେଲେ ଦାଦାକେ ମାଗବେ, ପଠାବେ ଦାଦା। ଏଇଟା ଦେଖୁନ୍, 6000 ଟଙ୍କା ଲେଖା। ଏ ଦେଖୁନ୍, ଏ ସବୁ 6000 ଲେଖା। ଟାଇମର ଲିମିଟେସନ ଥିସି ବୋଲି ଆମେ ଏଇଟା ଏତ୍କି ଏଇଟା ତାମାନେ ଜଲଦି ଜଲଦି ଦେଖେଇ ଦଉଛେ। ଆଉ ଆପଣ ମାନେ କାଲିକା ଦେଖମା ଏକ୍ସକ୍ଲୁସିଭ କଲେକ୍ସନ। ଆଉ ଗୁଟେ ଏଇଟା ଦେଖୁନ୍। ସପ୍ତା ଡିଜାଇନ ଆଉ ପାଟ ମାନେ ସେଟା ଏକ୍ସକ୍ଲୁସିଭ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ବଢ଼ିଆ ଲାଗୁଛେ। ଦେଖୁନ୍, ତାର ଆଞ୍ଚଲଟା। ଆଞ୍ଚଲ ଦେଖୁନ୍। ଆଉ ତାର ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। 7500 ଟଙ୍କା। 7500 ଟଙ୍କା ପଡ଼ବା ଦେଖୁନ୍। ଏ ଦେଖୁନ୍, ଏଇଟା 7000 ଟଙ୍କା ପଡ଼ବା। ସୁପାରୀ ବର୍ଡର ଅଛେ। ସୁପାରୀ ବର୍ଡର ଅଛେ ଦେଖୁନ୍। ଏଇଟା ଦେଖୁନ୍, 7500 ପଡ଼ବା। ମାଛ ବର୍ଡର ଅଛେ। ଏ ଦେଖୁନ୍ ଗୁଟେ। ଗର୍ଜିୟସ୍ ଅଛେ ଦେଖୁନ୍। ଏଇଟା ଆସବା 6400 ଟଙ୍କା। 6400 ଟଙ୍କା। 6400 ଟଙ୍କା। ଆଉ ବେଶୀ ନାଇନ କେଁ, ଦୁଇ ଖଣ୍ଡ? ଆର୍ ଦୁଇ ଖଣ୍ଡ ଅଛେ, ଆମେ ଏତ୍କି ଇନୁ ଏଣ୍ଡ କରିଦେମୁ। ବାକିଟା ଆମେ କାଲିର ଭିଡିଓରେ। କାଲିର ଭିଡିଓରେ ଦେଖାମୁ। ଏଇଟା ଦେଖୁନ୍, ନର୍ତ୍ତକୀ ବାଲା। ରାମା ଗ୍ରୀନ କଲରରେ ଆଉ ବ୍ଲୁ କଲରରେ ଅଛେ। କେତେ ବଢ଼ିଆ ଦିଶୁଛେ। 6500 ଟଙ୍କା। 6500 ଟଙ୍କା ପଡ଼ବା ଦେଖୁନ୍। ଏ ଦେଖୁନ୍। ଆଜିର ଲାଷ୍ଟ କଲେକ୍ସନଟା। ଲାଷ୍ଟ କଲେକ୍ସନ ଏଇଟା। ଗୁଟେ ଛୋଟ ଛୋଟ ସପ୍ତା ଅଛି, ସପ୍ତାର ଯଦି ଏକ୍ସକ୍ଲୁସିଭ ଦେଖବାର ଅଛି, କାଲିର ଭିଡିଓରେ। ଏ ଦେଖୁନ୍। ଆଉ ପାଟ ମାନେ ଦେଖାବା, ଏଇଟା ଦେଖୁନ୍, ତାର ଆଞ୍ଚଲ। ଆଉ 7000 ଟଙ୍କା। ବଡି ଦେଖୁନ୍, 7000 ଟଙ୍କାରେ ଗର୍ଜିୟସ୍ ଦିଶୁଛେ ଶାଢ଼ୀଟା। କେନ୍ତା ଦିଶୁଛେ ଦେଖୁନ୍। ତ ଦେଖୁଥିବା ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, ଯେନ୍ ଯେନ୍ ଶାଢ଼ୀ ଦେଖାଲେ ଆପଣ ମାନେ କେନ୍ସିଟା ବନ୍ଦ ନା ପରା, ଯେନ୍ ପ୍ରାଇସ୍ ମାନେ ଦଉଛନ୍ ତ ଆପଣ ମାନେ ପୁରା ଶୁନିକରି ଖୁସି ଯିବେ ଏନ୍ତା ଶାଢ଼ୀ ମାନେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆର୍ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ଆମର ପେଜକେ ଫଲୋ କରୁନ୍। ଆଉ ଗୁଟେ ମେସେଜ ଦେବାର୍ ଲାଗି ଚାହୁଁଛେ, ମତେ ବହୁତ ଲୋକ ଫୋନ କରୁଛନ୍, ଆପଣ ମାନେ ତାର୍ ମାନେ ଆମର ଚ୍ୟାନେଲରେ ଭିଡିଓ ବନାବାର୍ ଲାଗି ବହୁତ ଲୋକ ଇଚ୍ଛୁକ ଅଛନ୍, ଲେକିନ୍ ଆମର କାଣା ହଉଛେ କି ମୁଁ ଆମର ଯେନ୍ଟା ପୁରା ଅଲରେଡ଼ି ମାସେ 2 ମାସ ଲାଗି ବୁକିଂ ହେଇ ସାରଲାନ ଅଲରେଡ଼ି, ଆର୍ ସେଥିର୍ଲାଗି ବୋଲି ଆପଣ ମାନଙ୍କୁ ତାର୍ ମାନେ ମତେ ଯେନ୍ ତାର୍ ମାନେ ଫୋନ କରୁଛନ୍, ଆପଣ ମାନଙ୍କୁ ମନା କରବାର୍ ଲାଗି ମତେ ବି ବହୁତ ଖରାପ ଲାଗୁଛେ। ସେଥିର୍ଲାଗି ବୋଲି ଆପଣ ମାନେ ଯଦି ଆମର ଚ୍ୟାନେଲରେ ଭିଡିଓ ବନାବାର୍ ଲାଗି ଯଦି ଚାହୁଁଛନ୍ ବୋଲେ ନଭେମ୍ବର ଡିସେମ୍ବର ଯାକ ଆପଣଙ୍କୁ ଅପେକ୍ଷା କରବାର୍ ପଡ଼ବା। ଇହାନି ଅଲରେଡ଼ି ମାସେ 1.5 ମାସର ଯାକ ପୁରା ବୁକିଂ ହେଇ, ସେଟା ବୁକିଂ ହେଇ ସାରଲାନ। ସେଥିର୍ଲାଗି ବୋଲି ମତେ କ୍ଷମା କରବେ, ଯେନ୍ ମାନଙ୍କୁ ମନା କରିଛେଁ ସେମାନେ ଦୁଃଖ ମନା ନାଇଁ ହେବେ। ତ ଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।